ມະ. ສວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ໄດ້ເວລາຖວາຍ ອິມິນາ ສະກາເລນະ ຕັງ ສັງຄັງ ອະພິປູຊະຍາມະ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ອຸກາສະ ວັນທາມິ ພັນເຕ ສັບພັງ ອະປະຣາທັງ ຂະມະທະເມ ພັນເຕ ມະຍາກະຕາ ລັດຕະນະຕະຍັງ ສັງຄະລັດຕະນະຕະຍັງ ທິບພະພິກຂັງ ທິບພະໂພຊະນັງ ທິບພະສຸຂັງ ອະລະຫັງ ໂຫນຕຸ ສາທຸ ສາທຸ. ອິທັງ ບິນດະປາຕັງ ສັບພະໂພຊະນັງ ສັງຄະຕັງ ໂຫນຕຸ. ພວກຂ້ານ້ອຍທັງຫຼາຍ ຂໍເອົາເຂົ້າໃສ່ບາດ ຢາດນ້ຳ ຂໍໃຫ້ຮອດໃຫ້ເຖິງ ພໍ່ແມ່ ມີບິດາ ມານດາ ຄູອຸປະຊາອາຈານ ສາມີ ພັນລະຍາ ບຸດຕາ ບຸດຕີ ແລະ ສັບພະສັດທັງຫຼາຍ ຂໍໃຫ້ຮອດໃຫ້ເຖິງ ເບິດທຸກຕົນ ທຸກຄົນ ກໍຂ້າເທີນ ສາທຸ. ສາທຸ ສາທຸ. ອາຫານການກິນກໍຫຼາຍ ຫຼາຍເນາະ ມີແຕ່ແນວແຊບໆເນາະ ມື້ນີ້ກໍ ກັນເດີ ຈັບເລີຍ ບໍ່ວ່າຊິເປັນ ຈັບກໍໄດ້ເດີ ພ້ອມກັນເນາະ ຈັບກໍໄດ້ ຈັບກໍໄດ້ດອກ ຜູ້ນັ້ນເນາະ. ສຸທິນນັງ ວະຕະເມ ທານັງ ທານັງເມ ປະລິສຸດທັງ ອາສາວະຂະຍະວະຫັງ ນິບພານັງ ປັດຈະໂຍ ໂຫຕຸ ອະນາຄະເຕ ກາເລ. ໃນ ພີ່ນ້ອງ ຖືວ່າຢາດນ້ຳໝາຍທານແລ້ວ ທັງຄອບຄົວພໍ່ລຸງໂນ ແມ່ປ້າດວງ ລາຊະພູມີ ແລ້ວກະພໍ່ລຸງເຕື້ອຍເນາະ. ເພິ່ນກຳລັງຊິຖວາຍກອງບຸນ ກຳລັງຊິຖວາຍກອງບຸນ ເພາະວ່າຖວາຍພັດຕາຫານແລ້ວ ຢາດນ້ຳໝາຍທານແລ້ວເນາະ ຖວາຍຕົ້ນ ຖວາຍເຄື່ອງທານຕ່າງໆ ບາດນີ້ລະກະຊິ ໂອກາສະ ອາຣາທະນັງ ກະໂລ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ເມຕັນຈະ ສັບພະໂລກັດສະມິງ ມານະສັງພາວະເຍ ອະປະລິມານັງ ອຸດທັງ ອະໂທຈະ ຕິຣິຍັນຈະ. ຫຼັງຈາກຖວາຍທານແລ້ວ ກໍອອກມາຕັກບາດຢາດນ້ຳເນາະ ເພື່ອສົ່ງບຸນສົ່ງກຸສົນໃຫ້ເທວະດາ ຫຼືວ່າແມ່ຍ່າຕູ້ ພໍ່ຍ່າ ຕຽມ. ຄົນລະເບື້ອງເລີຍໄດ໋. ສະບາຍດີເບິດສູ່ຜູ້ສູ່ຄົນເນາະ ຕອນນີ້ກຳລັງເກັບກຳລັງຂົນເນາະ ມ້າງແລ້ວກອງບຸນ ແຕ່ລະກອງແຕ່ລະກອງ ເພື່ອທີ່ຈະໄປມອບໃຫ້ ໄປເຄນ ໄປຖວາຍໃຫ້ຢູ່ທາງວັດໄຊຍະພອນ ບ້ານຫຼັກ 35 ເນາະ ກອງບຸນທີ່ແມ່ປ້າດວງ ພໍ່ລຸງໂນ ລາຊະພູມີ ເພິ່ນໄດ້ຕັ້ງກອງບຸນສາມກອງ. ປ້າພອນຍໍເປັນຕາແພງ ຕາແພງ. ເຮືອນໃຜຄືເງິນຫຼາຍແທ້? ຂອງແມ່ຍ່າບໍ່? ຂອງແມ່ຍ່າຜາບໍ່? ຂອງແມ່ຍ່າຜາ ຂອງແມ່ຍ່າຕຽມ. ໂອ້ ງາມແຮງ ງາມແຮງ. ມາ ມາ ມາ. ຂອງໃຜເຮີ້ຍ ອັນນີ້ເຮີ້ຍ ອັນນີ້ຂອງແມ່ຍ່າຕູ້ນີ້ ເງິນເຕັມນີ້ຕ້ອງເປັນເງິນຂອງແມ່ຍ່າຕູ້. ແມ່ຍ່າ ໂຕຍາກ ລຸງຂັນປ້າພັນ. ລຸງຂັນປ້າຄຳພັນໄດ້ອັນນີ້ນະ. ອັນນະ ເອົາກ້ອງອັນນະມາຖ່າຍໃຫ້ຍ່າເຈົ້າແດ່. ແມ່ຫັນໄປພຸ້ນແດ່. ໂອເຄ ມາກ່ອນມາໂຮມແລ້ວ ຕອນນີ້ປ້າພອນກໍຈົບເນາະ ບໍ່ວ່າຊິເປັນພອນອັນ ເຈື່ອຍ ບໍ່ວ່າຊິເປັນພອນໂສດ ພອນສິນເນາະ ພອນສິນ ມັນຈັ່ງຊື່ ພອນສິນເນາະ ເພິ່ນກະຍໍ ເພິ່ນກະຂົນໝົດທັງເຮືອນ. ໃຫ້ບຸນຄ້ຳນຳສູ່ເຈົ້າເດີປ້າ ໃຫ້ໄດ້ສູ້ໃໝ່ແຜນໃໝ່ ໃຫ້ສຸຂະພາບແຂງ ບໍ່ໃຫ້ລຸງດອນຫາຍຫົວ ບໍ່ໃຫ້ເອົາດອກ ໃຫ້ຢູ່ກັບຊຸມເຮົານີ້ແຫຼະ ມັນຈັ່ງຊິມີຜູ້ຮ້າຍຜູ້ດ່າຊຸມເຮົາ. ຕອນນີ້ກຳລັງຂົນ ກຳລັງຊິຂຶ້ນແລ້ວເນາະ ຄັບແລ້ວ ຝົນຢາກຕົກກະຕົກ. ປ້າພອນວ່າ ປ້າພອນວ່າຢາກຂອບມົກຂອບໃຈເບິດທຸກຜູ້ທຸກຄົນ. ຂອບມົກຂອບໃຈເດີ ເບິດທຸກຜູ້ທຸກຄົນເດີ ແລ້ວບຸນແລ້ວງານເດີອາຈານ. ຊິເວົ້າກະນັ່ງລົງແນ່ ເຈົ້ານັ່ງລະກ່ອນ ໄປຢືນສູງບໍ່ອາຈານ. ໄອ້ຈອກໄປໜ້າມາໄປຈອກ ໄປຮ້ອນ ໄປຢືນເວົ້າຢູ່ທີ່ຮ້ອນ. ເຮັງໆ ລວຍໆ. ເນາະ ແຕ່ຕົ້ນມາກແລ້ວພີ່ນ້ອງ ກອງບຸນແມ່ປ້າພໍ່ລຸງໂນນີ້ກໍເປັນໂຕເປັນຕັ່ງ ນຳໃຊ້ໄດ້ຂອງແທ້ເນາະ. ຜູ້ໃດຢາກເຮັດບຸນສະໄໝໃໝ່ກໍເຮັດແບບນີ້ໄດ້ພີ່ນ້ອງເອີຍ ເຮົາຈັ່ງໄດ້ບຸນຫຼາຍໆ ບຸນກ້ອນເນາະ. ເພາະວ່າຂອງທີ່ເຮົາມອບເຮົາທານ ເຮົາເອົາໄປເຄນໃຫ້ເພິ່ນແລ້ວ ຖືວ່າເພິ່ນກໍໄດ້ເອົານຳໄປໃຊ້ຢູ່ທີ່ວັດ. ໂອ້ຍ ໃຫ້ໄດ້ບຸນຫຼາຍໆເດີແມ່ປ້າພໍ່ລຸງ ຂອບອົກຂອບໃຈຫຼາຍໆ. ໃຫ້ມີອາຍຸວັນນະສຸຂັງພະລັງ ປາດຖະໜາອັນໃດກໍໃຫ້ໄດ້ສົມດັ່ງມະໂນປອງ ເງິນຄຳທອງໃຫ້ຫຼັ່ງໄຫຼມາຄືນ້ຳ ສະມາກຳໃຫຍ່ ເງິນບາດກໍໃຫ້ໄຫຼມາ ເງິນໂດລາກໍໃຫ້ໄຫຼເຂົ້າ 2 ລ້ານ ບໍ່ໃຫ້ໝົກ ຈົກບໍ່ໃຫ້ລົງ ຈົກຖົງຫຼັງໃຫ້ໄດ້ 3 ລ້ານ 5 ຈົກຖົງໜ້າໃຫ້ໄດ້ 3 ລ້ານ 9 ໃຫ້ເຈົ້າໝັ້ນເຈົ້າຍືນແຕ່ນີ້ຕໍ່ໄປ. ສາທຸ ໂຈໂຈ ລືມຜູກພ້ອມ ຍົກເບິດໄປເບຍນະ ກິນບໍ່ບົກ ໄດ້ເບຍນະ ເບຍເດີ ແຂນເອົາ ຈັບແຂນເອົາເດີ ຕໍ່ໄປ ໃຫ້ອັນໄດ້ລົບລາວຕ່າວຄືນມາອີກໄດ໋ ຢ່າໃຫ້ໄດ້ວ່າ ເອັງບອກໃຫ້ໄດ້ນ້ອງໃພ້ເອງເນາະ ໃຫ້ໄດ້ເປັນນ້ອງໃພ້ງາມ ມັນມາ ມາແລ້ວ ມາເອົາເຮືອນມູນເຮືອນມັງໄດ້ເຮີ້ຍ ບາດ ນີ້ ເມືອແລ້ວໃຫ້ມັນມາຕິດຕໍ່ເດີ ໝັ້ນຍືນ ໝັ້ນຍືນ ຊິມອບເຮືອນຫຼັງໜຶ່ງໃຫ້ໂລດ ມີຄວາມໝາຍສະບາຍໃຈ ແລ້ວໄປກໍບໍ່ໄດ້ຢູ່ ບໍ່ ເອັງຈະເອົາໃຫ້ແມ່ຍ່າເພັດ ໃຫ້ໄດ້ຄຳມັກ ລົດແກລະຊື້ໃຫ້ຄັນໜຶ່ງ ຈະເຮັດໃດໃຫ້ແທ້ ນອກກໍໃຫ້ເສຍ ເອົາລົດຫຍັງ ເອົາລົດວີໂກ້ບໍ່ ຂໍໃຫ້ເຈົ້າໄດ້ຄຳມັກຄຳປາດຖະໜາ ເອົາໂດນຫາງບໍ່ ກໍທຳມະດາແລ້ວ ສາມີພະຍານີ້ກໍໄດ້ ໄປໄທໄດ້ເນາະ ບໍ່ໃຫ້ຕົກຜ້າເລີຍ ບໍ່ໃຫ້ຕົກຜ້າເປັນບັງ ໃຫ້ມີແຕ່ຄວາມສຸກກາຍສະບາຍໃຈແຕ່ນີ້ຕໍ່ໄປເດີ. ຄັນວ່າອັນໃດຍັງບໍ່ທັນໄດ້ ກໍຂໍໃຫ້ໄດ້ດັ່ງຄຳມັກຄຳປາດຖະໜາເດີ. ບໍ່ເງິນເກີດຢູ່ສະແໜ ບໍ່ເງິນແສນໃຫ້ເກີດຢູ່ສະນ້ອຍ ບໍ່ເງິນຮ້ອຍໃຫ້ເກີດຢູ່ໃນເຮືອນໃນຊານ ກິນກໍບໍ່ໃຫ້ບົກ ຈົກກໍບໍ່ໃຫ້ລົງ ແຕ່ນີ້ຕໍ່ໄປ ເຮັດອັນໃດ ທຳອັນໃດ ຄ້າຂາຍງາຍມືກະວ່າ ຂາຍເຄື່ອງຂາຍຂອງ ເຮັງໆ ລວຍໆ ຂອໃຫ້ໄດ້ ຄ້າໃດກໍໄຫຼລັ່ນ ໃຫ້ຢູ່ດີມີແຮງ ມີແຕ່ຄວາມສຸກຄວາມຈະເລີນ ເງິນບາດກໍໃຫ້ໄຫຼມາ ເງິນໂດລາກໍໃຫ້ໄຫຼເຂົ້າຂອງເຈົ້າ.